ບໍ່ເຊື່ອກໍຕ້ອງເຊື່ອ ເຊື່ອກໍຄືເຊື່ອນັ້ນລະ ລາວຫົວແກ້ວຫົວແຫວນເອີຍ. ມື້ນີ້ຊິພາໄປອາບນ້ຳມົນສະເດາະເຄາະ ຫຼືວ່າເອີ້ນວ່າເສຍເຄາະຫັ້ນລະ ເສຍເຄາະເສຍນາມ. ເຮັດຫຍັງກໍຕິດຂັດ ເຮັດຫຍັງກໍບໍ່ລາບບໍ່ລື່ນຊີ້ນະ. ບາງທີຊີວິດກຳລັງໄປດີໆ ກໍມີເລື່ອງມາຂັດມາຂ້ອງ. ຄລິບນີ້ບໍ່ໄດ້ສົ່ງເສີມງົມງາຍເດີ ແຕ່ວ່າເຮັດແລ້ວສະບາຍໃຈກໍເຮັດໄປໂລດ. ກ່ອນເລີ່ມພິທີ ເຮົາກໍໄປບູຊາເອົາຄູ່ຂ່າຍສາມໃບແດງເດີ ມີດອກໄມ້ ແລ້ວກໍທຽນ 21 ທູບ 21 ດອກ ຜ້າສະບົງ ຂ້ອຍເອີ້ນຖືກຢູ່ບໍ່? ກັບຢູ່ໃນຄຸມັນຈະມີຫຼາຍຢ່າງ ມີຮອດຢູກຢາ ເຄື່ອງເສີຫັ້ນແຫຼະ ມີຮອດປືນເດ້. ຢູ່ໜ້າວັດມັນຈະມີແມ່ປ້າເພິ່ນຕຽມໃຫ້ເຮົາມາບອກວ່າໄປສູດຕໍ່ຊະຕາ ວ່າຊິຕໍ່ອາຍຸນັ້ນລະ. ເພິ່ນຫາກຕຽມໃຫ້ເຮົາຢູ່ແລ້ວ. ເອົາມາເລີ່ມພິທີ ກະທ່ອງນະໂມສາມຈົບ ແລ້ວກະມີຍາວ ມີຮອດຜ້າປົກຫົວ ຜ້າຂາວຫັ້ນນະ ປົກເຮັດຕຸ້ຍ ແລ້ວກະເກີດໃໝ່. ແລ້ວພິທີ ແລ້ວກະບູຊານ້ຳມົນໜຶ່ງໃບຂຽວ ແລ້ວກະມາຖອກໃສ່ນີ້ ເພິ່ນຊິແນະນຳເຮົາດອກ. ຄົນສ່ວນຫຼາຍຈະນິຍົມເຮັດປີຊົງ. ຄູບາອາຈານ ແລະ ສັງຄະສົງທັງຫຼາຍ ຫົວໜ້າກໍດີ ລັບຫຼັງກໍດີ ຕັ້ງໃຈກໍດີ ບໍ່ໄດ້ຕັ້ງໃຈກໍດີ ຂໍຂະມາ ຂໍຄູບາອາຈານ ໃຫ້ເປັນຂ້າພະເຈົ້າດ້ວຍເຖີດ. ປີຊົງແຕ່ລະຄົນມັນບໍ່ຄືກັນ. ຄລິບອາບຕໍ່ EP ໃໝ່ພຸ້ນເດີ.